ܒܫܡ ܐܒܐ ܘܒܪܐ ܘܪܘܚܐ ܩܕܝܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܐܝܬܘܬ ܓܡܥܬ ܕܡܗܝܡܢ̈ܐ. ܥܡܐ ܒܪܝܟܐ ܘܡܒܪܟܐ. ܡܩܡ ܒܬܠܬ ܚܘܫܒ̈ܐ ܗܘܐ ܐܢܐ ܕܟܪܙ ܠܝ ܗܪܟܐ ܪܘܚܝ، ܐܘ ܚܘܫܒܐ ܕܦܐܬ ܥܡ ܥܠܝܘܬܐ ܕܘ ܚܣܝܕܢ ܡܪܝ ܦܘܠܝܩܪܦܘܣ ܐܘܓܝܢ ܐܝܕܝܢ ܚܐܕܝܪܐ ܗܘܐ، ܘܐܘ ܚܘܫܒܐ ܕܡܩܡ ܝܢܐ ܥܡܝ ܐܒܘܢ ܚܘܪܝܐ ܒܣܝܡ ܡܘܣܘܝܬ. ܐܠܐ ܐܕܝܘܡܐ ܕܟܬܠܢ ܚܦܝܛܘܬܐ ܦܪܝܫܬܐ ܕܝܠܢܝܬܐ ܗܪܟܐ ܒܓܡܥܝܕܢ، ܒܥܕܬܝܕܢ، ܕܟܡܝܢܐ ܠܗ Familientag، ܝܥܢܝ ܝܘܡܐ ܕܐܝܩܪܬܐ. ܐܠܐ ܠܐ ܒܠܚܘܕܐ ܝܘܡܐ ܕܐܝܩܪܬܐ، ܐܠܐ ܟܡܝܢܐ ܠܗ ܝܘܡܐ ܠܓܡܥܐ ܟܠܗ. ܩܝܐ؟ ܥܠ ܕܟܬܢܐ ܐܚܢܐ ܟܠܝܢܐ ܥܡ ܚܕܕܐ ܚܘ ܓܡܥܐ ܐܝܩܪܬܐ ܪܒܬܢܐ. ܡܘܚܣܬܐ ܟܡܣܬܥܡܠܝܢܐ ܐܘ ܚܩܝܐ ܕܡܣܬܥܡܠܝܢܐ ܐܝ ܡܠܬܬܐ ܐܝ ܫܦܝܪܬܐ ܟܡܝܢܐ ܐܝܩܪܬܐ، Familientag. ܘܡܘ ܣܒܒܢܐ ܣܬܐ ܕܟܚܙܝܢܐ ܠܗ ܠܐܝܩ ܕܟܪܙܢܐ ܐܥܠܝܟܘ ܣܬܐ ܥܠ ܐܝ ܐܝܩܪܬܐ، ܥܠ ܐܝ ܡܝܬܪܘܬܝܕܐ، ܥܠ ܐܝ ܩܝܡܝܕܐ، ܥܠ ܐܝ ܛܒܘܬܝܕܐ ܕܐܝܩܪܬܐ ܕܟܡܝܢܐ ܠܗ family. ܐܠܐ ܗܡ ܣܬܐ ܐ ܩܢܛܐ، ܐ ܬܗܠܘܟܬ ܘܐ ܪܕܘܦܝܐ ܕܟܝܬܐ ܥܠ ܐܝ ܐܝܩܪܬܐ. ܗܟܐ ܚܝܪܝܢܐ ܒܘ ܫܘܪܝܐ، ܒܒܕܐܝܐ ܕܝ ܚܠܝܩܐ، ܐܠܗܐ ܚܠܩ ܠܗ ܓܒܪܐ ܘܐܬܬܐ. ܚܠܩ ܠܗ ܐܕܡ ܘܚܘܐ. ܡܒܪܟܝ ܠܗ. ܡܒܪܟܝ ܠܗ ܘܗܘ ܠܗ ܠܢ ܐܝ ܘܨܝܬܐ، ܡܪ ܠܗ ܦܪܘܣ ܓܘ ܘܡܠܘܝ ܐܪܥܐ. ܝܥܢܝ ܡܪ ܠܗ ܠܢ ܣܘܡܘ ܢܥܝܡܐ ܘܡܠܘܘ ܐܝ ܒܪܝܬܬܐ ܕܐܢܐ ܚܠܝܩܘ ܠܝ. ܟܪܝܐ ܘܚܠܝܐ ܡܪ ܠܗ ܣܘܡܘ ܐܝܩܪܬܐ. ܥܠ ܐܝ ܐܝܩܪܬܐ ܝܐ ܕܐܠܗܐ ܕܟܣܢܕ ܐܝ ܚܠܝܩܝܕܐ. ܥܠ ܐܝ ܐܝܩܪܬܐ ܝܐ ܕܐܝ ܚܠܝܩܐ ܟܡܕܘܡܐ ܡܝ ܫܪܒܬܐ ܠܫܪܒܬܐ، ܡܝ ܩܒܝܠܐ ܠܩܒܝܠܐ. ܐܝ ܬܡܐ ܕܝ ܫܬܝܕܢ، ܕܝ ܥܕܬܐ، ܥܫܩܬ ܕܡܪ ܘܝܠܢ، ܚܘܕ ܝܫܘܥ ܒܪܢܘܢ ܕܡܪ ܠܗ: ܐܢܐ ܕܝܢ ܘܒܢܝ ܒܝܬ ܠܡܪܝܐ ܐܠܗܐ ܦܠܚܝܢܢ. ܐܢܐ ܘܐܢܐ ܒܢܝ ܕܘ ܒܝܬܝܕܝ، ܝܥܢܝ ܐܢܐ ܘܐܝ ܐܝܩܪܬܝܕܝ، ܐܚܢܐ ܠܘ ܡܪܝܐ ܐܠܗܐ ܟܦܠܚܝܢܐ. ܠܘ ܡܪܝܐ ܐܠܗܐ ܟܣܓܕܝܢܐ، ܠܘ ܡܪܝܐ ܐܠܗܐ ܐܚܢܐ ܟܥܝܫܝܢܐ. ܒܘ ܗܘܠܢܕܝ: Maar wat mij en mijn huis, mijn gezin betreft, wij zullen de Heere dienen. ܗܘܚܣܬܐ ܟܚܙܝܢܐ ܐܝ ܕܪܒܐ ܐܚܢܐ ܣܬܐ ܡܚܬܠܢ ܝܘܩܪܐ ܐܥܠܝܢܐ، ܐܥܠ ܐܢܐ ܒܢܝ ܕܘ ܒܝܬܝܕܢ، ܝܥܢܝ ܥܠ ܐܝ ܐܝܩܪܬܝܕܢ ܒܗܝܡܢܘܬܐ. ܘܠܐ ܒܠܚܘܕܐ ܚܕ ܕܐܡܪ ܐܢܐ، ܘܠܐ ܒܠܚܘܕܐ ܚܕ ܕܐܡܪ ܗܝܐ ܐܘ ܗܝܐ. ܠܐ ܒܠܚܘܕܐ ܚܕ شخص، ܐܠܐ ܥܡ ܚܕܕܐ. ܚܘܕ ܐܝܩܪܬܐ. ܡܘܦܩܐ ܥܡ ܚܕܕܐ. ܘܐܚܢܐ ܣܬܐ ܐܘܥܕܐ ܡܠܚܠܢ، ܡܕܘܡܠܢ، ܡܘ ܙܒܢܘܬ ܕܟܡܝܢܐ ܐܢܐ ܘܐܝܩܪܬܝܕܝ ܐܚܢܐ ܠܘ ܡܪܝܐ ܐܠܗܐ ܟܦܠܚܝܢܐ. ܐܠܐ ܐܝ ܐܝܩܪܬܬܐ ܕܐܠܗܐ ܕܚܠܝܩܘ ܠܗ، ܐܝ ܐܝܩܪܬܬܐ ܕܐܠܗܐ ܕܣܝܡܘ ܠܗ ܐܝ ܟܐܦܐ ܕܝ ܩܘܪܢܝܬܐ ܕܝ ܚܠܝܩܝܕܐ، ܟܝ ܒܝܕܘܡܢܢ ܚܘ ܝܐ ܥܡܐ ܒܪܝܟܐ، ܟܠܐ ܟܡܪܕܘܦܐ ܘܟܡܪܓܘܡܐ. ܝܥܢܝ anfallen ܐܥܠܗ. ܐܘ ܒܝܫܐ، ܐܘ ܫܝܕܐ، ܐܘ ܕܫܡܢܝܕܢ ܪܚܩ ܡܝ ܟܠܝܟܘ ܘܡܝ ܟܠܝܢܐ، ܗܝܐ ܟܘܕܐ ܐܝ ܐܝܩܪܬܐ ܡܩܐ ܐܘܠܨܝܬܐ ܝܐ. ܟܘܕܐ ܐܝ ܐܝܩܪܬܐ، ܐܝ ܟܐܦܐ ܕܝ ܩܘܪܢܝܬܐ ܕܝ ܚܠܝܩܐ ܕܐܠܗܐ ܝܐ. ܡܘܚܣܬܐ ܕܟܘܕܐ ܥܘ ܡܝܕܢܐ، ܕܪܚܠ ܗܝܐ ܟܘܒܥ ܕܗܘܓܡ ܐܥܠܗ. ܕܪܚܠ ܟܘܒܥ ܗܝܐ ܕܡܒܪܒܙ ܘܕܡܦܪܦܣ ܐܝ ܐܝܩܪܬܐ. ܗܡ ܐܝ ܐܝܩܪܬܐ ܢܥܡܬܐ، ܝܥܢܝ ܐܝܡܐ ܘܒܒܐ ܢܥܝܡܐ، ܐܘ ܒܝܬܐ. ܐܠܐ ܗܡܣܬܐ ܟܘܒܥܕ ܡܦܪܦܣ ܘܕܗܘܓܡ ܐܝ ܐܝܩܪܬܐ ܪܒܬܐ، ܝܥܢܝ ܗܬܐ، ܝܥܢܝ ܐܝ جماعة، ܐܝ ܐܝܩܪܬܐ ܡܫܝܚܝܬܐ ܪܒܬܐ. ܘܗܘܟܐ ܣܬܐ ܟܣܘܝܡ ܐܘ ܡܝܕܢܐ ܒܟܠ ܫܟܠܬ ܟܐ ܩܕܪ، ܘܒܓܠܒܐ ܫܟܠܬ. ܟܐ ܡܦܪܦܣ، ܟܐ ܗܘܓܡ، ܟܐ ܦܪܫ ܒܝܢ ܓܒܪܐ ܘܐܬܬܐ، ܒܝܢ ܐܒܗ̈ܐ، ܐܡܐ ܘܒܒܐ ܘܠܢܐ ܥܡܬܐ، ܒܝܢ ܐܚܘܢܘܢ̈ܐ ܘܐܚܘܬܐ، ܒܝܢ ܚܒܪ̈ܢܐ ܘܪ̈ܘܚܡܐ ܘܚܒܝܒ̈ܐ، ܒܝܢ ܝܩܪ̈ܬܐ ܘܛܘܗܡ̈ܐ ܘܫܪ̈ܒܬܐ ܩܒܝܠܬ. ܐܠܐ ܠܐ ܒܠܚܘܕܐ ܟܐ ܙܪܥ ܐܝ ܦܪܝܫܘܬܐ ܒܝܢܬܝܢܐ. ܝܥܢܝ ܠܐ ܒܠܚܘܕܐ ܟܘܒܥܕ ܙܪܥ ܐܝ ܦܪܝܫܘܬܐ ܒܝܢܬܝܢܐ، ܕܪܘܚܩܝܢܐ ܡܚܕܕܐ. ܟܘܒܥ حتى ܣܬܐ ܕܡܒܗܕܠ ܘܡܚܪܘ ܐܝ ܣܪܛܐ ܕܝ ܐܝܩܪܬܐ. ܐܝܢܐ ܩܕ ܟܡܝܢܐ ܥܓܒܐ ܐܝܩܪܬܐ ܡܢܝܘ. ܚܙܘ ܠܘ ܦܪܫܘܢܐ. ܕܡܝܢܐ ܐܝܩܪܬܐ، ܐܡܐ ܘܒܒܐ ܘܢܥܝܡܐ، ܐܝܕܐ ܡܫܝܚܐ ܐܥܡܝܐ ܒܝܢܬܝܗ، ܗܝܐ ܐܘ ܙܡܩܝܘ ܕܟܐ ܙܒܛ. ܡܢ ܦܪܘܒܠܡܐ ܕܗܘܐ ܡܫܝܚܐ ܟܐ ܙܒܛ ܙܡܩܝܘ. ܒܣ ܐܝܢܐ ܩܕ ܗܘܒܝܢܐ فرصة ܠܘ ܫܝܕܐ ܡܝܠܝܡ ܕܥܒܪ ܒܝܢܬܝܢܐ، ܐܘ ܡܝܠܝܡ ܟܣܘܡ ܠܗ ܣܢܛܝܡ، ܐܘ ܣܢܛܝܡ ܟܣܘܡ ܠܗ ܡܬܪܐ، ܘܒܬܪ ܟܝܠܘܡܬܪܐ ܟܐ ܩܕܪ ܕܡܦܪܦܣ ܠܢ. ܒܣ ܐܘ ܥܕܐ ܙܬܪ ܡܢ ܟܣܘܝܡ، ܟܐ ܡܚܪܘ حتى ܐܘ ܣܪܛܐ، ܐܘ ܦܬܟܪ ܡܢܝܘ ܐܝܩܪܬܐ. ܐܘ ܙܠܡ ܠܐ ܦܐܫ ܗܘܐ ܙܠܡ. ܪܚܩ ܒܪܟܐ. ܐܝ ܐܬܬܐ ܠܐ ܦܐܫ ܐܬܬܐ. ܒܒܐ، ܐܡܐ، ܢܥܝܡܐ، ܐܙܐ ܟܐ ܡܒܗܕܠ ܐܝ ܣܪ̈ܛܬܐ، ܟܐ ܡܚܪܘ ܠܗ. ܐܘ ܙܘܘܓܐ ܠܟ ܠܙܡ، ܗܘܠܟ، ܠܟ ܠܙܡ. ܠܟ ܠܙܡ ܕܟܪܐ ܘܢܩܒܬܐ، ܝܥܢܝ ܚܣܠܟ ܓܒܪܐ ܘܐܬܬܐ، ܠܟ ܠܙܡ. إنسان، إنسان. ܘܗܟܕ ܠܘ ܒܥܬ ܗܘܝܬ إنسان، ܗܘܝ ܡܢ ܕܒܥܬ. ܟܬܘ ܒܘ ܦܣܦܘܪܬ ܕܝܕܘܟ، ܐܘܢܐ ܠܬܢܐ ܬܡܝܕܝ. ܟܐ ܡܚܪܘ ܐܝ ܣܪܛܐ. ܐܘ ܒܪܢܫܐ ܠܐ ܦܐܫ ܠܗ identität، ܗܝܘܬܐ ܚܘܬ ܒܪܢܫܐ، ܚܘܬ إنسان. ܡܘܟܐ ܣܬܐ ܟܐ ܚܙܝܢܐ ܡܩܐ حرب، حرب ܐܓܘܢܐ، ܕܟܐ ܡܚܪܒ ܐܥܡܝܢܐ ܐܘ ܒܝܫܐ، ܘܗܬܐ ܙܘܥܐ حركة ܪܒܬܐ ܒܝ ܒܪܝܬܐ، ܕܟܒܥܝ ܕܡܓܪܒܝ ܕܡܫܝܓܝ ܐܘ ܗܘܢܐ، ܘܠܐ ܒܣ ܕܡܫܝܓܝ ܠܗ، حتى ܕܡܝܕܝ ܠܗ control. ܕܡܝܕܝ ܐܗ ܗܘܢܝܕܢ، ܕܡܝܕܝ ܐܗ ܢܥܝܡܝܕܢ، ܡܝܕܝ ܟܠ ܡܕܐ ܕܟܬܠܢ. ܗܢܐ ܬܫܝܓܐ ܕܘ ܡܚܘܝܐ ܒܓܠܒܐ درجة ܥܠܝܬܐ. ܘܟܙܝܐ ܚܝܦܬܪ ܘܚܝܦܬܪ ܒܝ ܒܪܝܬܐ. ܘܟܕܥܝܢܐ ܠܗ. ܟܠܝܢܐ ܟܕܥܝܢܐ ܠܗ. ܠܝܬ ܢܫܐ ܕܠܝܒܗ ܡܢܟܪ ܐܘ ܡܝܕܢܐ. ܪܒܐ ܘܢܥܝܡܐ ܟܕܥܝܬܘܢ ܠܗ، ܒܣ ܡܢ ܟܐ ܣܝܡܝ؟ ܟܐ ܡܛܢܓժܝ ܠܢ. ܟܐ ܡܛܢܓժܝ ܠܢ ܒܘ stress، ܟܐ ܡܛܢܓժܝ ܠܢ ܒܡܝܕܘܢ̈ܐ ܒܛܝܠ̈ܐ، ܟܐ ܡܛܢܓժܝ ܠܢ ܣܬܐ ܒܘ ܟܝܦ، ܒܘ ܒܘܣܡܐ ܕܟܡܝܢܐ ܐܘ ܛܥܡܢܐ ܢܩܘܬܐ ܒܣܝܡܐ ܝܘ. حتى ܗܘܟܐ ܓܠܒܐ ܠܐ ܦܐܫ ܠܐ ܟܒܥܝܢܐ، ܠܐ ܦܐܫ ܠܐ ܟܐ ܩܕܪܝܢܐ، ܘܠܐ ܦܐܫ ܟܬܠܢ ܙܒܢܐ ܕܣܝܡܝܢܐ ܡܕܐ. ܐܘ ܥܕܐ ܟܠܝܟܘ ܕܟܬܠܬܘ ܐܡܐ ܘܒܒܐ ܗܪܟܐ، ܕܐܡܪܢܘ ܟܕܒܝܬܘ ܐܗ ܚܝܬܟܘ ܫܒܘܝ ܕܐܢܐ ܥܡܬܟܘ ܕܪܚܠ ܩܝܡܝܬܘ. ܕܡܝܬܘ ܓܡܘܝܕܢܐ ܒܘܓܪܐ ܫܒܘܝ ܕܘܐ ܒܪܝܕܝ، ܐܘ ܫܒܘܝ ܕܝ ܒܪܬܝܕܝ. ܘܗܘܟܐ ܝܘ. ܒܣ ܚܙܘ ܟܐ ܡܛܢܓժܝ ܠܢ، ܟܐܬܝܢܐ ܠܘ ܒܝܬܐ ܡܘ ܫܘܓܠܐ، ܠܬܠܢ ܠܘ ܠܒܐ ܘܚܝܠܐ ܕܗܘܝܢܐ ܡܪܐ ܠܐܢܐ ܥܡܝܕܢ، ܟܡܝܢܐ ܐܘܦܬ ܘܦܘܦܬ، ܘܐܢܐ ܥܡܝܕܢ ܟܦܐ ܡܢ ܕܒܥܝ ܣܝܡܝ، ܐܝ تربية ܟܐ ܚܪܒܐ. ܟܐ ܣܝܡܝ ܠܗ. يا جماعة، ܒܪܝܟܬܘܢ ܒܪܟܬܐ. ܐܘ ܚܕ ܪܚܩ ܡܝܢܝܟܘ ܡܝܢܝܢܐ، ܕܟܒܥ ܕܚܘܛܐ، ܚܐܪܐ ܝܘ ܕܚܘܛܐ. ܐܠܗܐ ܚܠܩ ܠܗ ܐܘ ܒܪܢܫܐ ܚܐܪܐ. ܒܣ ܠܐ ܡܦܬܟܪܝܢܐ ܠܝܬܐ جزا ܐܘ ܠܝܬܐ consequence، ضرر ܡܝ ܚܬܝܬܐ. ܒܣ ܐܘ ܡܕܐ ܕܐܘ ܥܕܐ ܕܟܐ ܓܪܐ ܐܝ ܣܪܛܐ ܕܘ ܒܪܢܫܐ ܘܐܝ ܣܪܛܐ ܕܝ ܚܛܝܬܐ، ܟܠ ܡܕܐ ܕܟܬܝܐ حق ܚܟܝܒܐ ܣܘܝܡ ܠܗ، ܐܘ ܡܕܐ ܕܟܬܝܐ normal، ܓܠܒܐ ܚܝܦܐ ܘܓܠܒܐ ܡܚܪܘܢܐ ܟܐ ܡܫܚܠܦ. ܘحتى ܣܬܐ ܟܐ ܓܒܪܝ ܠܢ ܠܘ ܡܝܕܢܐ ܒܥܝܢܐ ܘܠܐ ܒܥܝܢܐ. ܐܝܕܐ ܢܫܐ ܕܒܥ ܕܚܘܛܐ ܒܘ ܒܝܬܝܕܗ ܐܘ ܒܓܝܪ ܕܘܟܬܐ ܒܨܠܘܢ ܡܕܐ ܘܚܟܝܒܐ. ܒܣ ܐܕܝܘܡ ܡܫ غير ܡܝܘ ܟܠ ܢܘܫܘ ܟܐܒܐ ܚܘܛܐ ܐܝܟܘ ܕܒܚ، ܟܘܡܠܦܝ حتى ܐܚܬܝܬܘ ܐܠܝܢܐ ܘܠܢܐ ܥܡܝܕܢ، ܠܢܐ ܒܢܝܕܢ، ܐܝܟܘ؟ ܒܡܟܬܒܐ. ܐܝܟܘ؟ ܒܣܘܦܪ ܡܪܟܬ. ܐܝܟܘ؟ ܒܘ ܬܠܒܙܝܘܢ، ܒܘ ܐܢܬܪܢܬ، ܒܘ ܬܠܦܘܢ. ܠܐ ܐܝܟܘ ܕܙܢܘ. ܟܙܢ ܟܫܘܩܠܝܢܐ ܟܝܣܘ، ܫܘܩܠܝܢܐ ܐܘܐ ܚܡܝܕܢ ܡܚܬܝܢܐ ܐܚܐ ܒܘܫܐ ܘܟܢܬܪܐ ܒܓܘ ܕܘ ܟܝܣܘ، ܟܘܚܘܙܝܢܐ ܐܝ ܐܘܬܘ ܕܝ ܩܫܬܘ ܕܡܘܪܢ، ܪܝܚܢ ܒܘܟ، ܦܠܚ، ܟܬܝܘ ܦܘܕܘ. ܟܝܬܘ ܚܕܘ ܫܪܝܪܬܘ، ܟܝܬܘ ܚܕܘ ܦܘܕܘ. ܟܘܚܘܙܝܢܐ ܐܝ ܣܟܬܐ. ܟܘܓܒܪܝܢܐ ܒܘ ܟܝܣܝܕܢ ܟܘܡܝܕܝܢܐ ܠܗ. ܩܘܠܥܝܢܐ ܒܝ ܪܕܝܬܝܕܢ ܐܘ ܟܡܠܚܝܢܐ، ܣܡܐ ܐܝ ܫܪܝܘܣܬܐ حتى ܒܝ ܪܥܘܩܘܡܝܢܐ. ܟܘܓܒܪܝܠܢ، ܐܚܢܐ ܟܘܒܝܢܐ ܐܘ ܘܪܓܝܝܕܢ ܕܡܥܕܠܝ ܐܘ ܕܪܒܘ، ܒܣ ܗܢܐ ܓܡܘܚܢ ܐ ܓܘܢܢܟ ܕܡܡܛܢ ܒܘܠܝܢܐ ܡܦܪܦܣ ܐܝ عائلة. ܐܚܢܐ ܡܓܒܘܪܢܐ، ܒܥܝܢܐ ܘܠܐ ܒܥܝܢܐ ܡܓܒܘܪܢܐ ܕܡܩܒܠܝܠܢ. ܟܘܓܒܪܝܠܢ ܗܢܐ. خايفܘ. ܘܐܝܕܐ ܠܘ خايفܘ، ܗܕܝܟܐ ܒܚܪܬܘ ܟܓܒܪܝܠܢ. ܥܡܘ ܒܪܝܟܘ ܒܪܟܘ. ܕܘܥܪܝܢܐ ܠܘ ܛܝܒܘ ܐܘ ܠܘ message ܩܡܘܝܘ ܥܠ ܐܝ ܐܝܩܪܬܘ. ܐܝܕܐ ܠܝܬ ܐܝܩܪܬܘ، ܠܘ ܦܐܫ ܟܝܦܘ ܕܝ ܩܘܪܢܝܬܘ ܒܝ ܚܠܝܩܐ ܕܐܠܗܘ، ܐܝ ܚܠܝܩܐ ܕܐܠܗܘ ܕܡܣܢܘܕܘ ܐܥܠܐ. ܐܝܕܐ ܠܝܬ ܐܝܩܪܬܘ، ܠܝܬ ܟܝܦܘ ܕܝ ܩܘܪܢܝܬܘ، ܐܘ ܒܝܬܘ ܓܕ ܚܘܪܘ، ܐܘ ܒܝܬܘ ܓܕ ܢܘܦܠ. ܘܐܝ ܢܩܠܐ ܕܐܘ ܒܝܬܘ ܕܢܘܦܠ، ܝܥܢܝ ܐܝ ܚܠܝܩܐ ܕܐܠܗܘ ܟܘܕ ܐܝ ܕܪܒܘ ܗܝܐ ܟܘܒܥܠܐ ܒܘ ܦܝܠܢܝܕܐ ܐܘ ܐܠܗܘܝܘ، ܢܩܠܝܘ ܕܕܥܝܬܘ ܐܚܢܐ ܐ ܡܫܝܚܘܝܐ ܟܠܢ ܙܛܢ ܒܙܪܪܢܐ، ܡܘܚܐ ܡܘܗܝܡܝܘ، ܐܘܠܨܘܝܘ، ܐܚܢܐ ܡܫܝܚܘܝܐ، ܐܚܢܐ ܡܗܝܡܢ̈ܐ، ܕܙܘܒܛܝܢܐ ܐܝ ܥܕܬܐ ܡܫܠܡܘܢܘܬܘ، ܠܘ ܡܫܠܡܘܢܘܬܘ ܥܕܐ، ܥܕܐ ܡܩܕܫܬܘ ܡܐ ܐܠܗܘ ܡܒܪܟܬܘ، ܐܝ ܐܝܩܪܬܘ ܙܘܒܛܝܢܐ ܠܗ، ܡܢܛܪܝܢܐ ܠܗ. ܘܐܕܝܘܡܐ ܒܘ ܝܘܡܢܘ ܟܘܣܝܡܝܢܐ ܐܘ ܡܝܕܢܘ ܟܘܕ ܐܝܩܪܬܘ ܪܒܬܘ ܟܘܕ جماعة. ܟܘܣܝܡܝܢܐ ܐܘ ܝܘܡܢܘ ܕܝ ܐܝܩܪܬܘ ܕܝ جماعة ܦܡܝܠܝ ܕܟ. ܫܒܘܝ ܕܐ ܝܩܪܘܬܘ، ܫܒܘܝ ܕܝ جماعة ܪܒܐ ܘܢܥܝܡܐ تحت ܕܘ ܩܛܘܪܘ ܕܝ ܥܕܬܝܕܢ، ܒܝ ܕܘܪܬܘ ܕܝ ܥܕܬܝܕܢ. ܗܬܐ ܥܕܐ ܛܒܬܘ، ܐܚܢܐ ܟܠܝܢܐ ܕܙܘܒܛܝܢܐ ܚܕܘܕܐ، ܘܙܘܒܛܝܢܐ ܐܝܕܐ ܕܚܕܘܕܐ، ܣܘܢܕܝܢܐ ܚܕܘܕܐ ܟܘܕ ܐܝܩܪܬܘ ܘܟܘܕ ܝܩܪܘܬܘ ܒܐ ܝܘܡܢ̈ܐ ܕܟܝܬܘ ܙܪܪ ܥܠ ܐܝܩܪܬܘ. ܟܠ ܚܕ ܕܘܡܪ ܠܪܘܚܐ ܘܕܡܝܢܐ ܠܚܕܘܕܐ، ܐܝ ܐܝܩܪܬܘ ܐܘܠܨܝܬܘ ܝܘ ܡܘܗܝܡܝܘ، ܘܠܘ ܒܣ ܐܘܠܨܝܬܘ، ܟܡܝܢܐ essentiel، ܝܥܢܝ ܐܘܠܨܝܬܘ ܠܐ ܚܝܐ، ܐܝܕܐ ܐܝܩܪܬܘ ܠܝܬ ܚܝܐ ܠܝܬ. ܥܡܘ ܒܪܝܟܘ ܒܪܟܘ. ܗܘܘ ܩܘܝܐ، ܥܫܝܢܐ ܗܬܘܣܬܐ ܒܘ ܓܗܕܬܟܘ، ܒܝ ܗܝܡܢܘܬܬܟܘ، ܘܒܝ ܢܘܛܘܪܘܬܬܟܘ ܕܝ ܐܝܩܪܬܘ ܕܝ عائلة. ܗܡ interne، ܝܥܢܝ ܠܘܓܠܕܬܟܘ ܟܘܕ ܐܝܩܪܬܘ ܢܥܡܬܘ، ܐܠܘ ܗܡܣܬܐ، ܝܥܢܝ interne، ܠܘܓܠܕܬܟܘ ܕܡܢܛܪܝܬܘ ܒܝ ܚܘܒܘ ܘܒܝ ܬܦܩܝܐ، ܒܝ ܐܘܝܘܬܘ، ܐܠܘ ܗܡܣܬܐ ܡܐ ܩܢܛܐ ܘܡܐ ܬܗܠܘܟܐ ܕܟܬܢܐ externe ܡܐ ܠܪܘܠ ܕܟܘܡܘܚܢ ܐܥܠܝܢܐ. ܟܠܝܢܐ ܥܡ ܚܕܘܕܐ، ܥܡ ܝܫܘܥ ܒܪܢܘܢ، ܕܡܝܢܐ ܐܢܘ ܕܝܢ ܘܒܢܝ ܒܝܬ ܠܡܘܪܝܐ ܘܐܠܗܘ ܦܠܚܝܢܢ. ܐܘܢܘ ܘܐܢܐ ܒܢܝ ܕܘ ܒܝܬܝܕܝ، ܐܝ ܐܝܩܪܬܝܕܝ ܠܘ ܡܘܪܝܘ ܐܠܗܘ ܟܘܦܠܚܝܢܐ. ܘܡܕܘܡܝܢܐ ܗܘܟܣܬܐ ܒܝ ܬܝܡܐ ܕܐܕܫܬܘ ܕܘ ܦܡܝܠܝ ܕܟܣܬܐ ܕܟܡܠܟ ܐܥܠܗ، ܕܡܝܢܐ ܝܫܘܥ ܚܒܪܢ. ܝܫܘܥ ܐܘ ܚܒܪܝܕܢ. ܕܗܘܝܢܐ ܚܒܪܐ ܫܪܝܪܐ ܠܡܫܝܚܐ ܘܡܘܪܝܕܢ ܘܐܠܗܝܕܢ، ܐܘ ܚܒܪܝܕܢ، ܕܡܢܛܪܝܢܐ ܐܘ ܦܝܠܢܝܕܐ ܘܐܠܗܘܝܘ، ܕܟܬܝܘ ܐܝ ܐܝܩܪܬܘ، ܐܝ ܟܝܦܘ، ܕܝ ܩܘܪܢܝܬܘ، ܕܝ ܚܠܝܩܝܕܐ، ܐܝ ܛܝܒܘܬܘ ܕܐܠܗܘ ܘܪܚܡܝܕܐ ܗܘܢ ܥܡ ܟܠܝܟܘ، ܐܝܢ ܘܐܡܝܢ.